በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ንዓለማት ብፍቕሪ ዝገዝእ ጥንቲ ዝነበረ ኣልፋ ዓለም ሕሊፉ ዝነብር ኦሜጋ መጀመርታን መወዳእታን ዘይብሉ ናይ ቦታትና ኣምላኽ ናይ ሰራዊት ጌታ ስለትኽነገር ዘይክእል ምሕረቱ ስለትኽነገር ዘይክእል ፍቕርን ርህራሄኡን ክብረን ምስጋናን ኣምልኾን ውዳሴን ስግደትን ንዑን ወይኒ ይግባእ። ንሱ ብተፀዋዓሉ ካብኡ ዘይትፍለ ቅድስተ ቅዱሳን ንጽሕተ ንጹሓን ኣቋሪተ መዓት ናይ ሓዲስ ኪዳን ኩርቤል ዝኾነት ኣዲና ቅድስት ድንግል ማርያም ነቲ ኣማናዊ ዝኾነ ምግቢ ህይወት ነቲ ኣማናዊ ዝኾነ መስተ ህይወት ስለ ዝሃበትናን ዝወለደትናን ወዳ ጎይታናን መድሓኒናን ኢየሱስ ክርስቶስ ብዘኽበራን ብዘፍቀራን መጠን ክብሪ ምስጋናን ይኹና። ኩሎም መላእክት ነቢያት ሐዋርያት ጻድቃን ሰማዕታት እግዚአብሔር ኣምላክ ብዝሃቦም ክብርን መዓርግን ዝኸበሩን ዝተመስገኑ ይኹኑ። ዝኸበርኩም ህዝበ ክርስቲያን ከመይ ቀኒኹም ከመይ ኣለኹም? ኣሜን። ስም ትልኡሉን ህያውን ዝኾነ እግዚአብሔር ኣምላክና በኣና ብድኹማት ባሮቱ ዝኸበርን ዝተመስገነን ይኹን። እግዚአብሔር ኣምላክ በደልናን ኃጢአትናን ከይተመልከተ በድጋሜ በቲ ጽሩይ ዝኾነ ቃላቱ ክንጸናናዕ በቲ ጽሩይ ዝኾነ ቃላቱ ክንፍወስ ክንሃድእን ስለ ዝፈተወ ክብርን ምስጋናን ይኹን። ናይ ሎሚ መዘራረቢ ኣርእስትና ምስ ኣምላኽ ዝመላለስ ልቢ ዝብል እዩ። ፍቑራት ኣሕዋተይን ኣሓተይን ሎሚ ብዛዕባ ምስ እግዚአብሔር ኣምላክ ብእሙን ዘይናቐነቕ ልቢ ክንዘራረብ ኢና። እግዚአብሔር ኣምላክ መንፈስ ቅዱስ ትምህርትና ይግለጸልና። እግዚአብሔር ኣምላክ ቅድሚ ምዝራብካ ንቓላትካ ይፈልጦም እዩ። ኣብ ልብኻ ዘሎ ሓሳባት ይፈልጥ እዩ። ቃል ካብ ኣፍካ ከይወፀ ካብ ዓይንትኻ ንብዓት ከይወደቐ ኣምላኽ ድሮ ይፈልጦ እዩ። ቅዱስ ይስሐቅ ሴራዊ ከምዚ ኢሉ ኣሎ፣ ኣምላኽ ካብ ንገዛእ ርእስና ትንፋስ ይቕርበና ይብለና። እግዚአብሔር ኣምላክ ካብ ዝሓዝናያ ዘለና ትንፋስ ንላዕሊ ናባና ዝቐረበ እዩ። ስለዚ እግዚአብሔር ኣምላክ ንኹሉ ሽግራትና ንኹሉ መከራና ንኹሉ ህይወትና ዝፈልጦ ኣምላኽ እዩ። እግዚአብሔር ኣምላክ ካብ ስትንፋስና ንላዕሊ ካብዛ ኡፍ ኢልና ንስተንፍሳ ስትንፋስ ንላዕሊ ንዓና ቀረባ እዩ። ስለዚ ቅድሚ ምንባዕኻ ንሱ ይፈልጥ እዩ። ቅድሚ ቃላት ምዝራብካ ንሱ ይፈልጥ እዩ። ስለዚ ልብኻ ምስ እግዚአብሔር ኣምላክ ክመላለስ ይግብኦ። ፈጺምካ በይንኻ ይኮንካን ወገነይ ዋላ ብዓለም ዝተረስዕኻ እንተኾንካ ንሆ እግዚአብሔር ኣምላክ ግን ምሳኻ እዩ ዘሎ። ስለዚ ነቲ ጉዕዝ ዝኾነ ነገር እንዳረኣኻ ካብቲ ምሳኻ ዘሎ መንፈስ ቅዱስ እተጉሂ ነቲ ኣብ ውሽጢ ልብኻ ዘሎ እግዚአብሔር ኣምላክ ትገዛእዮ። ንፈተና ይትፍራሕ ወገነይ፣ ፈተነ መድሃኒት ነፍሲ እዩ። ፈተና ናብቲ ሓቀኛ ዝኾነ መንግስቲ ኣምላኽ ዘብፅሕ መንኮርኮሪ። ስለዚ ብፈተና ክንፈራሕ ይግባአናን። ኩሉ ዘጋጥመካ ብድሆ ከጥፍኣካ ዘይኮነስ ክፍወሰካን ክቐርፀካን እዩ ዝመጽእ። ስለዚ ንኹሉ ዝመጽእ ፈተነ ንቐትለካ ኣይኮነን፣ እንታይ ደኣ ኸበርታዓካ ኸጽንዓካ እዩ ዝመጽእ። ፈተና ኣይትጽላእ። ቅዱስ ኣንጦኒስ ዓብዪ ከምዚ ይብለና፣ ብዘይውግእ ናብ መንግስቲ ክኣቱ ዝኽእል የለን ይብለና። ብዘይውግእ ከምቲ ሓደ መራሒ ከምቲ ሓደ ሰበስልጣን ብዘይውግእ ብዘይ ዝተፈላለየ ድኻም ናብ ሓደ ንግስነት ክመጽእ ዘይክእል እንሆ ብዘይ ፈተና ድማ ኣነ ንስኻትኩምን ናብ መንግስቲ ኣምላኽ ክንኣቱ ንኽእል ኢና። ምክንያቱ ንበዓላ መንግስቲ ሰማያት መንግስቲ ኣምላኽ እያ፣ መንግስቲ ኣምላኽ እያ። ስለዚ ነዚ መንግስቲ ኣምላኽ እዚኣ ብፃዕርን ብድኻምን ኢና ክንኣትዋ ዝግባኣና፣ ብዙሕ ፈተናታት ብምሕላፍ ኢና ክንኣትዋ ዝግባኣና። ስለዚ ልብና ምስ እግዚአብሔር ኣምላክ ክመላለስ ይግብኦ። ስለዚ ልብኻ ምስ እግዚአብሔር ኣምላክ ምስ ዝመላለስ ህይወት ካብ ቅድሚ ካልኦት ይበርህ፣ ብቃላት ዘይትሰብኽ ትኸውን። ህይወትካ ግን ካብ ኩሉ ካብ ስብከት ንላዕሊ ዓዊሉ ይሰብኽ። ስለዚ ወገነይ ብልብኻ ምስ እግዚአብሔር ኣምላክ ተመላለስ። ቅዱስ ሱራፊኤል ናይ ሳርቮር ከምዚ ኢሉ ኣሎ፣ መንፈስ ሰላም ኣጥሪ ኣብ ከባቢ ዘለዉ ኣሻሓት ክድሕን እዮም ይብለና። መንፈስ ሰላም ኣጥሪ ኣብ ከባቢኹም ዘለዉ ድማ ኣሻሓት ክድሕን እዮም ይብለና። ስለዚ ወገናተይ መንፈስ ሰላም ኣብ ልብና ንጥሪ። ንሕና ጥራይ ዘይኮነን ኣብ ከባቢና ዘለዉ ብዙሓት ድማ በኣና ክድሕን እዮም።
زي هي وقالي وجناتي سلازي منفس سلام قبل بنا كمل على سيقبؤه سلازي حياونتك رهرايخا تعقستخا اليوم كلاتهم هياو مسكرنت نايت تصبغ لبخيم سلازي بلبخا مسك جايبير أملاك تملالس مس أملاك بأمن اللي بتملالس ولا هيوت كبارة بزخنو الأوان ولا معاصتات كعدس أخلو ولا سبات بقيقا خردو خان كله مسخاقن مسك جايبير أملاك بملؤ لبخا تملالس لبخا نك جايبير أملاك حبو أملاك نقتدلي نفسي فتسي ما يقرفاني سلازي مقعاس كاقصل سلازي صلوت كاقصل سلازي متأمان كاقصل سلازي أفتشم غزي እግዚአብሔር أملاك كرداكاي أفتي مدب غزي እግዚአብሔር أملاك كرداكاي بمعالت مدحان ردا أخوها كم زبل بمعالت مدحان እግዚአብሔር أملاك كرداكاي سلازي وغني نو بفتشم سلام هو مس أملاكا بلبخا تملالس ناي قالات زي كونس ناي رأيوني زي كونس هو بلبخا እግዚአብሔር أملاك أخبره بلبخا እግዚአብሔር أملاك تجزأيو بلبخا እግዚአብሔር أملاك هو أفكره شو لبخا بእግዚአብሔር أملاك استمخوني قداياتك حساباتك علامة كله እግዚአብሔር أملاك زحقوس كخوني سلزو غني لومي لبنا እግዚአብሔር أملاك نبي قبأنا لبنا زلسلس حرشا جرنا ناب أملاك كنا قربي قبأنا لبنا مس እግዚአብሔር أملاك زفان جرنا كنبي قبأنا እግዚአብሔር أملاك كل لعلي هابو نزب لنا እግዚአብሔር أملاك كل لعلي كابناي أكالاتنا خفار زلولي نقر انتهالي لبي وغناتي لبنا أي أكال موتر سلزقنا سلازي لبنا دما بእግዚአብሔር أملاك تزي تملاليسو لبنا دما እግዚአብሔር أملاك زفان جرنا تزي هبنا واقا يبلنا واقا زبال يبلنا كم تقدستهانا أوه كم تقدستهانا أوه لبا بእግዚአብሔር أملاك زعرفه لبا بእግዚአብሔር أملاك زهدأ أنا نسخطكم دما لبنا بእግዚአብሔር أملاك هادي يقبو بእግዚአብሔር أملاك نقول كري قبعنا كم تقدس زماراي داويت لبو بእግዚአብሔር أملاك يتوكله أنا نسخطكم دما لبنا بእግዚአብሔር أملاك كنوكل يقبعنا بእግዚአብሔር أملاك بستنفاسنا العلي عين أخذكم من كرباي بእግዚአብሔር أملاك هو رأوا يكون نزلوا على لبنا يزلوا سلزوا وقناتي لبنا مس بእግዚአብሔር أملاك كملالس يقبعوا قالاتنا كبعفنا خيوته نبعات كبعينتنا كي ودقن كله زردأنا زنببنا እግዚአብሔር أملاك فلذي كابزاس عزي أجميرنا لبنا بእግዚአብሔር أملاك كملالس يقبعوا كمتي هي وقال زبلو إذا هزب زي بخنفرو يملخني بلبوغن كاباي زرحاقي كابزي خام مبال كم دحني قبأنا بخنفرنا እግዚአብሔር أملاك أملخنا لبنا جن أبكال انتهالي لبنا جن أبكال هوت انتهالي تايترو سلازي وقناتي تزقال لنقري لبنا እግዚአብሔር أملاكنا لبنا أبس عزي لمنينا يبني زلنا لبنا قري نعلى حلافن أنت من تنزخون أنا يزعل النجار لبنا بمهب كبرخات كبصقة أول እግዚአብሔር أملاكو لبنا أنت هنا يكو خبار خناكو يوجنات هيوتنا كو زبالة قبر لنا يكوي نبرانا خبره قبر لنا كن لومي لبنا مس እግዚአብሔር أملاك يلا لبنا كاب እግዚአብሔር أملاك شفيته أبس عزي برقص إنت كوينا خنزارو نخيل نحنا زي كنا مس እግዚአብሔር أملاك زلنا እግዚአብሔር أملاك يمسانا زلو سلازي نو بلبنا نو نتمنفس قدوس أين حزنه بلبنا እግዚአብሔር أملاك أين حزنه
ናይ ልቢ ኣፍቃሪ እግዚአብሔር ኣምላክ ልብኹም ሃቡኒ ልብኹም ሃቡኒ ማለት እንታይ ማለት ወትር ጊዜ ንቃሉ ምስማዕ ወትር ጊዜ ብእግዚአብሔር ኣምላክ ምሕረትን ብእግዚአብሔር ኣምላክ ስራሕን ብድናቕ ወትር ጊዜ ብፍቃዱን ብትእዛዙን ምጓዓዝ ወትር ጊዜ ኣብ ትእዛዙ ምጽናዕ ስለዚ ወገናተይ ንሕና ዋጋ የብልናን ድሕሪ ልብና ኣካል እንተሃልዩ ልብና ኣካል ሓሸውየ እንተሃልዩ ዋጋ የብልናን ስለዚ ምስ እግዚአብሔር ኣምላክ ምህላውናን ዘይምህላውናን ንፈልጠሉ ቀንዲ ተግባር ልበይ ምስ መን ኣሎ ልበይ ዝወሰዶ መን ኢልና ምስ ንሓትት እዩ አንኳይ እግዚአብሔር ሰብ እንኳን ይብለና ልብና ድሕሪ ምስኡ ተዘይሃልዩ ቀልብና ምስኡ ተዘይሃልዩ ሰብ ካባና ይርሕቕ ልብኻ ምሳይ የለን ቀልብኻ ምሳይ የለን ብምባል ማለት እዩ ልብኻ ምስ ዝኾነ ሰብ ተዘይሃልዩ ድማ ንስኻ ቆፎ ኢኻ ማለት እዩ ንስኻ በድሚ ኢኻ ንስኻ ሬሳ ኢኻ ማለት እዩ ስለዚ ልብና ምስ እግዚአብሔር ኣምላክ ተዘይሃልዩ ንስኻትኩም ሬሳ ኢና በድሚ ኢና ማለት እዩ ስለዚ እግዚአብሔር ኣምላክ ክሕስዎ ዝኽእል ኣካል ወላ ሓደ የለን ልብና ምስ መን ኣሎ ልብና መን ይወሲዱ ልብና ንምንታይ ተሪሩ ልብና ንምንታይ ከፊኡ ልብና ንምንታይ ጨኪ ስለዚ ወገናተይ ልብና ብእግዚአብሔር ኣምላክ ክመላለስ ልብና ናይ እግዚአብሔር ኣምላክ ዙፋን ክኸውን እግዚአብሔር ኣምላክ መንፈስ ቅዱስ ይደግፈና ዝነበረና ጊዜ ባሪኹን ቀዲስን ስለ ዝሃበና ክብርን ምስጋናን ኣምልኾን ውዳሴን ስግደትን ንዕኡ ንበይን ይግባእ ወስብሐት ለእግዚአብሔር ልብና ብእግዚአብሔር ኣምላክ ይመላለስ ወስብሐት ለእግዚአብሔር